ମାନଙ୍କର ଲାଗି ଗୁଟେ ନୂଆ ବିଷୟବସ୍ତୁ ଆଲୋଚନା କର୍ମା। ଏ ନନୀ, ମା ବହେନ ମାନଙ୍କର ଲାଗି ନୂଆ ବିଷୟବସ୍ତୁ ଆଲୋଚନା କର୍ମା। କାଁ ହେଇଛେ ଜାନିଛ? ଯେ ବାପ ଘରେ କୁଆଁରୀ କନ୍ୟା ମାନେ ଯେନ୍ ପହେଲା ରଜବତୀ ହେସନ୍, ଯେନ୍ ସାତ ବାର ଅଛେ, ରବିବାର ଦିନ ଯଦି ପ୍ରଥମ ରଜବତୀ ହେବେ, କାଁ ଫଳ ମିଲବା? ସୋମବାର ଦିନ ରଜବତୀ ହେଲେ କାଁ ଫଳ ମିଲବା? ଏନ୍ତା ଏନ୍ତା କରି ସାତ ବାର ଯାକ କାଁ କାଁ ଫଳ ମିଲବା ଯେ ବୁଝାମା। ବୁଝାମା। ନାଇଁ କା? ମା ବହେନ ମାନକୁ ମୁଇଁ ଗୁହାରି କରୁଛେ ଗୋ, ନାଇଁ ଦେବ ମତେ ଗାଲି। ମା ବହେନ ମାନକୁ ମୁଇଁ ଜୁହାର କରୁଛେ ଗୋ, ମା ମାନେ ନାଇଁ ଦେବ ମତେ ଗାଲି। କୁଆଁରୀ ଟୁକେଲ ମାନକର ପହେଲା ରଜବତୀ ଗୋ, ଇ ସଭାରେ କହେମି ଖୁଲି। ଏ ନନୀ, ପୁରାଣର ଜ୍ଞାନ ଆର୍ କହିଦେମି ଧନ ରେ, କହିଦେମି ଧନ। ପୁରାଣର ଜ୍ଞାନ ବିଧିର ବିଧାନରେ, ବିଧିର ବିଧାନ। ଏ ନନୀ, ଇଟା କିଏ ଲେଖିଛନ୍ ଜାନିଛ? ଇଟା ଆମେ ନାଇଁ ଲେଖି। ଇଟା ଲେଖିଅଛନ୍ ଋଷି ମୁନି ଲୋ ସୁରୁ ନନୀ। ଇଟା ଲେଖିଅଛନ୍ ଋଷି ମୁନି ଲୋ ସୁରୁ ନନୀ। ଏ ମୋର୍ କଥା ଟିକେ, ଏ ମୋର୍ କଥା ଟିକେ, ମୋର୍ କଥା ଟିକେ ଥିବ ମାନି। ମୋର୍ ସୁରୁ ନନୀ କଥା ଟିକେ, କଥା ଟିକେ ଥିବ ମାନି। ମାମୁଁ ଗୋ, କହେମି ଗୋ ମାମୁଁ, ବୁଝେଇ ଦେମା। ଏ ମୋର୍ ସୁରୁ ନନୀ ଲହର ମାନି, ଏ ମୋର୍ ସୁରୁ ନନୀ ଲହର ମାନି, ଏ ମୋର୍ ଚକା ମୁହିଁ କସି ଜନି, ଏ ମୋର୍ ସୁରୁ ନନୀ ଲହର ମାନି, ଏ ମୋର୍ ଚକା ମୁହିଁ କସି ଜନି ଲୋ ସୁରୁ ନନୀ କହେମି ପୁରାଣ ବାଣୀ, ସୁରୁ ନନୀ କହେମି ପୁରାଣ ବାଣୀ। ଏ ମୋର୍ ସୁରୁ ନନୀ ଲହର ମାନି, ଏ ମୋର୍ ଚକା ମୁହିଁ କସି ଜନି, ଏ ମୋର୍ ସୁରୁ ନନୀ ଲହର ମାନି, ଏ ମୋର୍ ଚକା ମୁହିଁ କସି ଜନି ଲୋ ସୁରୁ ନନୀ କହେମି ପୁରାଣର ବାଣୀ, ମୋର୍ ସୁରୁ ନନୀ କହେମି ପୁରାଣର ବାଣୀ। ଏ ନନୀ, ଇ ବୁଆ, କାଣା ଦେଖୁ ଦେଖୁ ବୋଲୁଛ? କାଣା ଦେଖୁ ଦେଖୁ ବୋଲୁଛ? ମାମୁଁ ଗୋ, ହେମାନେ ନାଇଁ ଲୁକେଇ ଗୋ ମାମୁଁ। ଏ ମାମୁଁ, ମୁଇଁ ଯାହା ଲୁକେଇଥିଲି ଆଜି ଦେଖେଇ ଦେଇକରି ଯିମି ଗୋ ମାମୁଁ। କାଁ ହେଇଛେ ଜାନିଛ? ଯେ ରବିବାର, ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର, ଯେନ୍ ସାତ ବାର ଅଛେ, କେନ୍ ବାରରେ ପହେଲା ରଜବତୀ ହେଲେ କୁଆଁରୀ କନ୍ୟା ମାନେ କାଁ ଫଳ ମିଲସି ବୁଝାମା ନାଇଁ କାଁ? ଯେ ସର୍ବପ୍ରଥମରେ ରବିବାର ଦିନର କଥା ବୁଝାମା ନାଇଁ କାଁ ମାମୁଁ? ଏ ପିଲା, ରବିବାର ଦିନ ରଜବତୀ ହେଲେ ଗୋ ବିଧବା ହୁଅଇ ସେହି। ସୋମବାର ଦିନ ରଜବତୀ ହେଲେ ରେ ପତିବ୍ରତା ସେ ଅଟଇ। ରବିବାର ଦିନ ରଜବତୀ ହେଲେ ରେ ବିଧବା ହୁଅଇ ସେହି। ସୋମବାର ଦିନେ ରଜବତୀ ହେଲେ ରେ ପତିବ୍ରତା ହୁଅଇ ସେହି। ମଙ୍ଗଳବାରରେ ରଜବତୀ ହେଲେ, ମଙ୍ଗଳବାରରେ ରଜବତୀ ହେଲେ ରେ, ରଜବତୀ ହେଲେ। ରବିବାର ଦିନେ ଯଦି କୁଆଁରୀ କନ୍ୟାମାନେ ପହଲା ରଜବତୀ ହେଲେ, ସେ ବିଧବା ହେସି। ସତେ କେଁ? ସୋମବାର ଦିନ ନାରୀମାନେ ଯଦି ପ୍ରଥମ ରଜବତୀ ହେସନ୍ କୁଆଁରୀ କନ୍ୟାମାନେ, ସେ ପତିବ୍ରତା ହେସି। ଇ ମା। ତାରପରେ ମଙ୍ଗଳବାର। ହଁ। ମଙ୍ଗଳବାର ଦିନ ଯଦି କୁଆଁରୀ କନ୍ୟାମାନେ ରଜବତୀ ହେସନ୍, ପହଲା ରଜବତୀ, ଏ ନନୀ, ସେ ଗୁଟେ ବେଶ୍ୟା ହେଇଯିବା। ସତେ କେଁ? ଏ ନନୀ, କାଁ ହେଇଛେ ଜାନିଛ? କାଁ ହେଇଛେ? ମଙ୍ଗଳବାରରେ ରଜବତୀ ହେଲେ ରେ, ରଜବତୀ ହେଲେ। ମଙ୍ଗଳବାରରେ ରଜବତୀ ହେଲେ ରେ, ରଜବତୀ ହେଲେ। ମଙ୍ଗଳବାର ରଜବତୀ ହେଲେ କାଁ ହେସି ଜାନିଛ? ମାମୁଁ ଗୋ, ସତେ ବେଶ୍ୟା ହୁଅଇ ମାନିନୀ ଲୋ ସଜନୀ, କଥା ଟିକେ, ମୋର କଥା ଟିକେ ଥିବ ମାନି, ମୋର ନନୀ କଥା ଟିକେ ଥିବ ମାନି, ମୋର କଥା ଟିକେ, ମୋର କଥା ଟିକେ, ମୋର କଥା ଟିକେ ଥିବ ମାନି, ମୋର ନନୀ କଥା ଟିକେ ଥିବ ମାନି। ନନୀ ଲୋ। ରବିବାର ଦିନ ରଜବତୀ ହେଲେ ବିଧବା ହେସନ୍, ସୋମବାର ଦିନ ରଜବତୀ ହେଲେ ପତିବ୍ରତା ହେସନ୍, ଆର୍ ମଙ୍ଗଳବାର ଦିନ ରଜବତୀ ହେଲେ ବେଶ୍ୟା ପାଲଟି ଯାଏସନ୍। ଯେ ତମର ନନୀ କାନ୍ ଦିନ ହେଇଛେ? ଆଁ? ମଙ୍ଗଳବାର ଦିନ ଗୋ। ହେତି ଲାଗି ଏନ୍ତା ହଉଛେ। ହଏ ଗୋ ମାମୁଁ। ଏ ପିଲା, ତାରପରେ କେନ୍ ବାର ଆସବା? ତାରପରେ ବୁଧବାର ଦିନ ଆସବା। ନାଇଁ କା? ତାରପରେ ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର କଥା ବହି ହେବା ନାଇଁ କା? ମାମୁଁ ଗୋ, ଏ ପିଲା। ବୁଧବାର ଦିନ ରଜବତୀ ହେଲେ ରେ ସୌଭାଗ୍ୟବତୀ ଭବଇ। ଗୁରୁବାର ଦିନେ ରଜବତୀ ହେଲେ ରେ, ଆ ଲକ୍ଷ୍ମୀବତୀ ସେ ହୁଅଇ। ବୁଧବାର ଦିନେ ରଜବତୀ ହେଲେ ରେ ସୌଭାଗ୍ୟବତୀ ଭବଇ। ଗୁରୁବାର ଦିନେ ରଜବତୀ ହେଲେ ରେ ଲକ୍ଷ୍ମୀବତୀ ହୁଏ ସେହି। ଶୁକ୍ରବାର ଦିନ ରଜବତୀ ହେଲେ, ଶୁକ୍ରବାର ଦିନ ରଜବତୀ ହେଲେ ରେ, ରଜବତୀ ହେଲେ, ରଜବତୀ ହେଲେ। ମାମୁଁ ଗୋ, ଶୁକ୍ରବାର ଦିନ ରଜବତୀ ହେଲେ ଗୋ, ରଜବତୀ ହେଲେ। ମାମୁଁ ଗୋ, ଯଦି ଶୁକ୍ରବାର ଦିନ ପହେଲା ରଜବତୀ ହେଇଛେ କୁଆଁରୀ କନ୍ୟା ବେଲେ, ସେ କେନ୍ତା ହେସି ଜାନିଛ? ମାମୁଁ ଗୋ, ଏ ପିଲା, ପୁତ୍ରବତୀ ସତେ ସେ ଲଭଇ ଲୋ ସୁରୁ ନନୀ, କଥା ଟିକେ, ମୋର କଥା ଟିକେ ଥିବ ମାନି, ମୋର ସୁରୁ ନନୀ କଥା ଟିକେ ଥିବ ମାନି। ଏ ମୋର ସୁରୁ ନନୀ ଡହର ମାନି, ଏ ମୋର ଚକା ମୁହିଁ କସି ଜନି ଲୋ ସୁରୁ ବନି, କଥା ଟିକେ, ମୋର କଥା ଟିକେ, ମୋର କଥା ଟିକେ ଥିବ ମାନି, ମୋର ସୁରୁ ନନୀ କଥା ଟିକେ ଥିବ ମାନି। ନନୀ ଲୋ, ଶୁକ୍ରବାର ଗଲା। ହେ ନନୀ, ବୁଧବାର ଦିନ ରଜବତୀ ହେଲେ ସୌଭାଗ୍ୟବତୀ ହେସନ୍। ଗୁରୁବାର ଦିନ ରଜବତୀ ହେଲେ ସେ ଲକ୍ଷ୍ମୀବତୀ ହେସନ୍। ତାରପରେ ଶୁକ୍ରବାର, ଯେ ଶୁକ୍ରବାର ଦିନ ରଜବତୀ ହେଲା, ଏ ନନୀ, ସେ 100 ପୁତ୍ରର ଜନନୀ ହେସି, 100ଟା ପୁତ୍ର ପୁତ୍ରର ମା ହେସି ସେ। ସେ ବହୁତ ପୁତ୍ର ଜନ୍ମ କରସି। ଏ ରନୀ, ତାରପରେ ଆଇଲା ଶନିବାର। ଶନିବାର ଦିନେ ରଜବତୀ ହେଲେ କାଁ ହେସି ବୁଝାମା? ନାଇଁ କା? ଶନିବାର ଦିନେ ରଜବତୀ ହେଲେ ରେ ବନ୍ଧ୍ୟା ସେ ତ ହୁଏ। ଶନିବାର ଦିନେ ରଜବତୀ ହେଲେ ରେ ବନ୍ଧ୍ୟା ଦୋଷ କୁଲ ଭଏ। ଶନିବାର ଦିନେ ରଜବତୀ ହେଲେ ରେ ଅବଶ୍ୟ ବନ୍ଧ୍ୟା ହୁଏ। ପୁରାଣ ଲେଖନ ଏ ବିଧି ବିଧାନ, ପୁରାଣ ଲେଖନ ଏ ବିଧି ବିଧାନ ରେ, ଏ ବିଧି ବିଧାନ। ପୁରାଣର ଜ୍ଞାନ ଏ ବିଧି ବିଧାନ ରେ, ଏ ବିଧି ବିଧାନ। ପୁରାଣର ଜ୍ଞାନ ଏ ବିଧି ବିଧାନ ରେ, ଏ ବିଧି ବିଧାନ। ମାମୁଁ ଗୋ। ଓ ହଁ ଜି। ଆର୍ ପଦ ଯୋଡ଼େ ସନାତନ ପୁଣି ଲୋ ସୁରୁ ନାନୀ କଥା ଟିକେ, ମୋର୍ କଥା ଟିକେ ଥିବ ନାନୀ। ମୋର୍ ସୁରୁ ନାନୀ ଡାହାର ନାନୀ, ମୋର୍ ଚକା ମୁହିଁ କସି ଜାନି। ମୋର୍ ସୁରୁ ନାନୀ ଡାହାର ନାନୀ, ମୋର୍ ଚକା ମୁହିଁ କସି ଜାନି ଲୋ ସୁରୁ ନାନୀ କଥା ଟିକେ, ମୋର୍ କଥା ଟିକେ, ମୋର୍ କଥା ଟିକେ ଥିବ ମାନି, ସୁରୁ ନାନୀ କଥା ଟିକେ ଥିବ ମାନି। କିଏ ରେ? ତାହୁ, ତାହୁ, ତାହୁ। କିଏ ରେ? କାଁ ପାଲି ଦଲଦଲି? ହଁ, ହଁ। ନନ୍ଦ ଭାଉଜ ମଲମଲି। ହଁ, ହଁ। କିଏ ରେ? ଗାଁ ପାଲି ଦଲଦଲି। ହଁ, ହଁ। ନନ୍ଦ ଭାଉଜ ମଲମଲି। ହଁ, ହଁ। ବିନମ୍ର ତବଡ଼ା। ହଏ, ହଏ। ହଏ ଗୋ। କିଏ ରେ? ଗାଁ ନା କଲାସର। ହଁ, ହଁ। କେତେ କହେମି ଥରକେ ଥର। ହଏ ଗୋ। ଏ ହେ। ଗାଁ ନା ଲୁହୁରା ଚଟି, ଲୁହୁରା ଚଟି, ଲୁହୁରା ଚଟି। ତମର ବାଣି ଘାଁଟା ହାତୀ ବୁଝେ। ଲାଜ ନାଇଁ କରତା। ଟିକେ ଆଡଜଷ୍ଟ କରବ।